ເດີນຂຶ້ນໄປກໍຊິເປັນລະບຽງຄົດ ກໍຄືກຳແພງລອບໆຕົວປາສາດ ບໍ່ສາມາດຍ່າງທະລຸຫາກັນໄດ້. ມີຫີນສິລາແລງກໍ່ເປັນກຳແພງທັງສອງດ້ານ ເຊິ່ງກໍສາມາດເດີນເຂົ້າໄດ້ທາງດຽວ ຄືຊຸມປະຕູຈາກດ້ານໃນຕົວປາສາດ ຍ່າງເຂົ້າມາ ສ່ວນນີ້ກໍເປັນກຸ່ມປາສາດປາງປະທານ. ຕັ້ງຢູ່ບົນຖານດຽວກັນ ສາມປາງ ວັດສະດຸກໍປະກອບໄປດ້ວຍຫີນສິລາແລງ, ຫີນສິລາຊາຍ ແລະກະອິດລຽບ ກໍ່ເປັນອາຄານຕົວປາສາດ ຕັ້ງຢູ່ຕົງກາງບົນຖານດຽວກັນ ຮຽກວ່າປາງປະທານ ຫັນໜ້າໄປທາງທິດຕາເວັນອອກ. ສ່ວນດ້ານໜ້າຂອງປາງປະທານກໍຊິມີອາຄານສອງຫຼັງ ເຊິ່ງກໍຮຽກວ່າບັນນາໄລ ມີທັງສອງຂ້າງ ລັກສະນະການກໍ່ສ້າງເໝືອນກັນ ຫັນໜ້າໄປທາງທິດຕາເວັນຕົກ. ບົນໜ້າບັນກໍຊິມີທັບຫຼັງ ແກະສະຫຼັກລວດລາຍຢ່າງສວຍງາມ ທັງດ້ານນອກ ແລະກະດ້ານໃນຂອງບັນນາໄລ. ຄົນບາງຄົນມາທ່ຽວເພິ່ນອາດຊິບໍ່ໄດ້ສັງເກດວ່າ ຊຸມປະຕູຂອງແຕ່ລະຫຼັງນັ້ນກໍຊິມີລວດລາຍແກະສະຫຼັກ ວິຈິດງົດງາມ ເປັນເລື່ອງລາວຂອງສາສະໜາຮິນດູ ທີ່ໄດ້ຖືກນຳມາຖ່າຍທອດຜ່ານສະຖາປັດຕະຍະກຳຫີນແກະສະຫຼັກ ບົນໜ້າບັນຂອງປາສາດ ແລະກະ